မႂ်ႇသုင်ၶႃႈ ပီႈၼွင်ႉတႆး ၵူႈၸဝ်ႈၵူႈပႃး ထဝ်ႈလုမ်ႈသၢမ်ပၢၼ် တီႈၵႆတၢင်းၵႆ ၵူႈဢိူင်ႇသိုင်ႇမိူင်း ယေႃးၵႃႇဢလႃႇ ၵႆတူဝ်ၵႆသိင် ယူႇလီသၢမ်သႃႇၶႃႈ။ ဝၼ်းမိူဝ်ႈပဵၼ်ဝၼ်းလိူၼ် 4 ပီမႂ်ႇလႆႈ 3 ဝၼ်း ပီဢိင်းၵလဵတ်ႈ 2022 ပီၶႃႈ။ ၵဝ်ၶႃႈလႆႈၸိုဝ်ႈ ၼၢင်းဢီႇသူၺ်ႇ သိၼ်ႁိူၼ်းလၢင်း တီႈဢွၼ်ပီႈၼွင်ႉတႆးႁဝ်း ၵႂႃႇယိမ်ႈတူၺ်း ပီႈၼွင်ႉဢမျူဝ်းတႆးလိူဝ် ဢၼ်ႁၢင်ႈလီသေသႃႇ ႁၢင်ႈလီႁၢင်ႈငၢမ်းမၼ်း ယူႇလိူဝ်မိူင်းမၢၼ်ႈ ဢိူင်ႇမိူင်းၶၢင် ၸႄႈဝဵင်းမႂ်ႇမၢၼ်ႈ ၵပ်းၸဵဝ်ႈႁဝ်းၶႃႈ။ ႁဝ်းဢွၼ်ၵၼ်ၵႂႃႇယိမ်ႈတူၺ်း ပီႈၼွင်ႉဢမျူဝ်းတႆးလိူဝ် ဢိၼ်ႇၸိုင်ၶႃႈ။